ହାଇ ଫ୍ରେଣ୍ଡସ୍, ତ ଆମେ ଏଇଟା ବାହାରି ଯାଇଥିଲୁ ଗୁଟେ ଜାଗା ଯିବାର୍ ଲାଗି। ଆଉ କେନ୍ ଜାଗା ଯେ, ଚାଲୁନ୍ ଗୌତମୀକେ ପଚରାମା ଆର୍ ତାକର୍ନୁ ଶୁନି ପକାବି। ମମି, ରେଡି ହେଲ? ଯାଉଥିଲୁ ଆମେ କାହିଁ? ବିକାଶ କେଟାର ଆନୁଆଲ ଫଙ୍କସନ୍ ଅଛେ। ତ ଗୌତମର ଫଙ୍କସନ୍ ଅଛେ, ତ ଆମେ ତାର୍ ସ୍କୁଲ ଯାଉଥିଲୁ। ଆଉ ସେ ପୁରା ୟୁନିଫର୍ମ ପିନ୍ଧି କରି ନ ରେଡି ହେଇଯାଇଛେ। Jeans pant, jeans, T-shirt, T-shirt. ହଁ। ଆଉ ତାକର୍ ନା ଗ୍ରୁପ୍ ଡ୍ୟାନ୍ସ ଅଛେ, ତ ମୁଇଁ ତଲକେ ଯାଉଛେ। ସବୁ ଛୁଆକୁ ନା ସେ ଡ୍ରେସ୍ ଦିଆ ହେଇଛେ, ଯେନ୍ଟା କି ପିନ୍ଧି କରି ଡ୍ୟାନ୍ସ କରବେ। ମାଙ୍କଡ଼କୁ ଟିକେ ଦେଖାବ। ଆଉ ଏଇଟା ଅଛେ ଗୌତମର I card, ତ ସେଟା ନେଇକରି ଯିବାର ଅଛେ। I card ନେଇକରି ସାୟଦ ଗେଟ୍ରୁ ଦେଖାବାର ଅଛେ ନା? ମମି, ପର୍ସକେ ରଖିଦିଅ, କାହିଁକି ନା ଆଉ ଟିକେ ଗଲା ପରେ ଥଣ୍ଡା ପଡ଼ବା, ଜ୍ୟାକେଟ୍ ପିନ୍ଧିବ। ବୁଝିଲ? ରଖିଦିଅ। ତ ଆମେ ଏଇଟା ବାହାରି ଗଲୁ ଯିବାର୍ ଲାଗି। ଆଉ ଟେଡି ଇହାଚିନି ଏକଲା ହେଇଯିବା। ତ ସେ ଚିଲ୍ଲାବା। ମୋର ଭାଇକେ ମୁଇଁ ପିନ୍ଧେଇ। ନାଇଁ, ଏଇଟା, ଏ ଚାବି ଦେବା ଭାଇ, ଏକଟ ଚାବି ଦେବା। ଏ ପ୍ଲାଷ୍ଟିକ୍ ଲଗାଇଛେ ଉପରେ। ଫିର୍ ଭି ତ ଚାବି ଦେବା ନା। ଟେଡି, ଟାଟା, ଆମେ ଯାଉଛୁ। ତ ଏଇନେ ଟେଡି ଅଛେ, ଆଉ ଏଇନେ ଥିଲେ ମୋର୍ ଫିସ୍ ମାନେ, ତାକୁ ବି ଛାଡ଼ି କରି ଯାଉଛେ ମୁଇଁ। ଦେଖୁନ୍, ଏ ସମସ୍ତେ ଚୁପ୍ ପଡ଼ିଥିବ, ଆମକୁ ରାତି 9 ହେବା କି 10 ହେବା, ସେଟା କି ଜାନେ? ହେଁ? ଚିଲ୍ଲାବ ନାଇଁ। ଆଉ ମିଟୁ ଅଛେ ଭିତରେ, ଚାଲୁନ୍ ଦେଖିଦେମା ସେ ବି କାଁ କରୁଛେ ଯେ। ବାହାରେ ନାଇଁ ରଖିନ ତାକେ। ଏବେ କାହିଁ ଗଲା ମମି? ଦେଖୁନ୍, ସେ ଗୁଡ଼ାରେ ସିନା ଥିତା, ଲେକିନ୍ ଗୁଡ଼ାରେ ନାଇନ, ବାହାରି କରି କେନେ ଯାଇକରି ଅଛି ଯେ। ଇନ ବି ନାଇନ। ଏ ଦିଜି। ଏ ଦେଖୁନ୍, ମିଟୁ କେନେ ଅଛି। ଏଇ, ମିଟୁ, ମିଟୁ ରେ। ତ ମିଟୁ ଥିଲା ହେନେ।